Tata Bhagavato Arahato Dhamma Sambuddhassa Namo Tata Bhagavato Arahato Dhamma Sambuddhassa Namo Tata Bhagavato Arahato Dhamma Sambuddhassa ပါရမီအကြောင်းပြောနေတာကဥစ္စေဘုရားဘာသာဝင်ကိုလုံးတဲ့ကုသိုလ်တစ်ခုတစ်ခုတိုင်းမှာပါရမီ၁၀ပါးလုံးမှာပါတယ်အမိမတ်တက်လို့နော်အဲဒီစာလေးကိုဖိုက်တော့ဘုလက်ဆက်တတ်တော်တို့တွေနေတယ်ပါရမီတွေဖြည့်ရပါပဲလို့သိအောင်လို့နော်ဟိုဆရာဆိုကြီးရဲ့မဟာစံဂျီလူတွေက ဥရှိအောင်လို့ပဲသကပြေမသိလို့ပညာရှိပြင်ပြီးတော့မေးတော့သကပြေဆိုတာစကားကိုပြည့်ပြည့်ပြောတာပါပဲဗျာဆိုတော့ဟာလက်ဆက်တတ်တော်သူတို့ကသူ့အသက်နှစ်ပေါင်း60လောက်သကပြေအမြဲရွတ်နာဖို့လို့သူလည်းဆက်တတ်တော်တို့ပါရမီ7ပါးနေတိုင်းကျင့်နေတာလေလို့အဲ့လိုသိအောင်အဲ့ဒီမှာစီလူစံပယ်လေး ပါဠိတော်ပါရမီတွေဆိုတာပါလေဆိုတော့ဒါနာလိက္ခမာပညာဝိရိယခန္တီသစ္စာစေတ္ထာနာမေတ္တာဥပေက္ခာပေါ့ဗျာနော်အဲလင်္ကာလေးပြောတာပိက္ခာလေးပဲအဲသူတွေပဲလေးရတယ်အောက်မှာရေးထားပါလေရှေ့မှာပေါ့လေကိုးစားတော့ ဒီမှာပါရမီကိုတာမဟာဖြင့်ပါရမီလို့ခေါ်ပြီးတော့နောက်တာဥပဒရာပရမထဒရာနဲ့ပွားလိုက်လို့ရှိရင်ဒါနကိုတည်ထားရင်ဒါနပါရမီပဲဥပနဲ့ပေါင်းလိုက်တော့ဒါနဥပပါရမီပရမထနဲ့ပေါင်းလိုက်တော့ဒါနပရမထပါရမီသီလမလဲကြွယ်သီလပါရမီသီလဥပပါရမီသီလပရမထပါရမီ ဒီလိုသွားတာပါပါရမီတွေပါတော့အဲ့ဒါအခုဆယ်ပါးရှိပြီမယ်အစည်းအဝေးတွားလာရင်30 30ရှိတယ်အတွက်ဆယ်ပါး30နေအပြား30ဖြစ်သွားတယ်အဲ့ဒါဘာလို့လို့ဆိုရင်တာမန်ပါရမီလို့ဆိုတာကပါမရအနေနဲ့ကွာတက်ရှိတဲ့မဲ့ပစ္စည်းဥစ္စာဆိုတဲ့ခန္ဓာကိုယ်ရဲ့အပြင်ဘက်ကပစ္စည်းဥစ္စာတွေနဲ့ ပြုလုပ်ရတဲ့လုပ်ငန်းတွေကဘုသူများကရိုးရိုးပါရမီပဲเนาะခန္ဓာကိုယ်ရဲ့အစိပ်ပိုင်းဖြစ်တဲ့မျက်စိနာနာခြေလက်စသည်ကိုဆွတ်လုပ်ပြီးတော့ပြုလုပ်ရင်ဥပပါရမီကိုယ်နဲ့အသက်ပါဆွတ်လုပ်ပြီးတော့လို့တော့ပရမထပါရမီလို့သူတို့သုံးစင်ပါတာပေါ့အဲ့တော့ဘာထုတ်လဲဆိုရင်တော့ ဒီအမှန်လည်းပါမယ်ပထမဝုထုမျိုးကိုစွန့်လွတ်ကပါရမီဒုတိယဝုထုမျိုးကိုတတိယဝုထုမျိုးကိုထက်ကတင့်နေသုံးပါပဲနော်ဘာထုတ်လဲဆိုတော့ရိုးရိုးခန္ဓာကိုယ်အပြင်ဘက်ကပစ္စည်းဝုထုကိုသာစွန့်လွတ်ပြီးတော့ရိုးရိုးပါရမီဖြစ်ရင်တာဝကဘောဓိဆူရတယ်တာဝကဘောဓိဆိုတာဘုရားတဆုတဆုပွင့်နေတာတပည့်တာဝကဖြစ်နေသစ္စာလေးပါးကိုထိုးတွင်းသိမြင်နိုင်တာပေါ့နော်အဲ့ဒီမြတ်ကပြည့်စုံဝိထုတွေကဒုတိယအဆင့်ဖြစ်တဲ့ခန္ဓာကိုယ်ရဲ့အစေပိုင်းရှင်လက်မျက်စိစသည်တွေပေါ်အဆင့်နှစ်ဆင့်ဖြစ်စဉ်ပစ္စေကဘောဓိဆူရယ်ပစ္စေကဘုဒ္ဓံဆိုတာပေါ့နော်အဲသူကိုယ်တိုင်ဆရာမရှိဘဲနဲ့သစ္စာလေးပါးထိုးထွင်းသိမြင်တယ်ဒါပေမဲ့သူတော်ဘာတွေကိုတော့သူပြည့်စုံဆုံးဟောဆွမ်းနိုင်သမှာမရှိဘူးအဲ့ဒီတတိယအဆင့်ရအောင်ကိုယ်နဲ့အသက်ပါ ဆုံးလို့ပြီးတော့ပရမထအဆင့်ကြီးဖြစ်ခြင်းလိုက်ပါရမီ30လုံးပြည့်သွားရင်ဒါပါပဲလဲဆိုတော့တပ္ပိညုဘောဓိတပ္ပိညုဘုရားရှင်ဖြစ်တယ်။သမာသမ္ဗုဒ္ဓဘောဓိခေါ်တာပေါ့ကိုယ်တိုင်လည်းသိတယ်အဲဝိညာဉ်တွေကိုလည်းသိအောင်ဟောဆွမ်းနိုင်တယ်။အဲတာသနာဆိုတဲ့ပါဠိစကားလုံးကအဆုံးအမလို့အတိပ္ပယ်ရတယ်။အဲသူတို့ဘာကိုဆုံးမနိုင်စွာကြီးတဲ့တပ္ပိညုဘုရားပွင့်မှာ တာသနာဆိုတာပေါ်တယ်ပိစေကဘုရားဖြစ်နေုံနဲ့
သူကိုယ်တိုင်မဲ့နိဗ္ဗာန်ကိုရတယ်အဲသူကတရားဝင်ရတဲ့တတဝါတွေကိုခေါ်ဆွမ်းနိုင်သမီးတော့သူအဆုံးမရှိဘူးအဆုံးမရှိရင်သာသနာမရှိဘူးအဲ့လိုဖြစ်တာပေါ့နော်ဒီရိုးရိုးပါရမီကိုပဲအောက်ကဒါလေဒီဆရာကြီးရဲ့မှာကြားချက်နေတာပထမပါရမီ7ပါးပြမဝုထုတွေကိုပဲတသိရှင်းတဲ့ကဘာတသိကြံမြင်အောင်ဖြစ်ရင်တော့လဝဲရန်လက်ရရန်လို့အက်ကပါဝကဘောဓိကိုရတယ်ဣရရေယလို့အစဉ်ဝင်တဲ့ဒီမဟာတာဝကတို့ကြတော့ကဘာတသိဖြစ်ရတယ်လို့စာထဲမှာဆိုတယ်ပရိတာဝကများအတွက်ကိုစာထဲမှာတထောင်လို့ဆိုရပြီမဲ့လေဒီဆရာပြားကြီးကဖန္နတာဝတ္ထုကိုထောက်လိုက်လို့ရှင်တဘဝနှစ်ဘဝနဲ့လေရနိုင်ပါတယ်အဲ့လိုကြည့်တော့ပါရမီ7ပါးရဲ့ဒီခုရင်းလေးတွေကိုနည်းနည်းလေးပြပြမယ်နော်နောက်ပထမဒါနပါရမီတွေ့တယ်နော်1 2 3 4 5လက္ခဏာရဲ့ရတ္တရဲ့ပိစုပဌံရဲ့ပဋ္ဌံရဲ့ကိုပြောတာပေါ့အဲ့တော့ပထမဆုံးဆိုတော့ဒီတပည့်ဖျားရှင်တို့ပါရမီဖြည့်တာဟာဘာလို့ထားလဲဆိုတာနည်းနည်းသိရမယ်နော်အဲဘာလို့ထားလဲဆိုတော့ဥစ္စာမြတ်စွာဘုရားဘုရားအဖြစ်ရောက်တဲ့အခါအလုံးဗုဒ္ဓဘာသာကိုနေသိပါတယ်အနေကဇာတိနဲ့ဆိုတာလေရုပ်ဝါးလိုက်တာအဲအနေကဇာတိတန်တာရံဆိုတဲ့ဥဒ္ဒဟကထာကြီးကိုကျွင်းလိုက်တယ်အဲဒီဥဒ္ဒဟကထာရဲ့အတိတ်တွေကဒီခန္ဓာကြီးကိုအချင်းချင်းထက်ထက်တိဆောက်နေတဲ့တဏ္ဍလက်သမားကိုရှာမတွေ့လို့ငါတန်တရာမှာရှေခဲ့တယ်ကြားဝင်တယ်နော်အဲ့ဒီဟာလေးကိုကြည့်လိုက်ကြည့်ဒါအတန်ခေါ်တယ်တတ္တံเนาะအတိတ်ကဘာပြောရလဲဆိုတော့သူတန်ត្រာရဲ့မှာလေးတည်ရင်တဲ့ကဘာတည်းပါရမီဖြည့်နေတယ်ဆိုတာဒီဒုက္ခရဲ့လက်တည်းအစ်ကိုလိုက်ရှာတာဒုက္ခရဲ့လက်တည်းအစ်ကဆိုတဏ္ဍာတဏ္ဍာကိုလိုက်ရှာတာအဲ့တော့ပါရမီလုပ်တယ်ဆိုတာဘာဆိုအဲ့ဒီကိုယ်ဘဝကိုဖြစ်စီကိုယ်ပိုင်တဲ့ပစ္စည်းဥစ္စာတွေကိုဖြစ်စီပြေတဲ့တဏှာကြီးပါသွားအောင်လုပ်ရတာကာကရံကဝေတံတော့ဒုက္ခသာတိပုဏ္ဏပုဏ္ဏနဲ့ဒီတဏှာလက်သမားကိုအတိအကျမတွေ့မြင်နေဘူးတူရပြင်ရှင်းလင်းအောင်မတုတ်တနိုင်သေးတယ်ဗျာငါတန်တာမှာအထက်ထားမွေးခြင်းအိုခြင်းနာခြင်းတေရင်းဆက်ကြီးလဲနေရတာပါပဲတန်တာလဲတယ်ဗျာတူတူတော့မဟုတ်ဘူးနော်ကာကာရကဒိဋ္ဌောတိပုဏ္ဏကေဟနာကာတိအခုတော့တင်တနာကိုငါအပြည့်ချိန်မုံကြီးဖြစ်တဲ့အတွက်အဲဒီခန္ဓာကြီးကိုနောက်ထပ်ဆောက်လို့မရတော့ဘူးအဲ့တော့ပါရမီပြည့်သွားတယ်ဆိုတာဘာလဲလို့ပြောရင်လည်းပဲတဏှာနဲ့တမားကိုအပိတချိန်မုံနိုင်တဲ့အစွမ်းပြည့်ပါတယ်အဲ့တော့တဏှာဘုရားအောင်ပြောကြတာကတော့ဒီဘုရားဖြစ်တဲ့ကတော့ဥပမာလေးနဲ့ပြောတယ်ဤတဏှာသူပြောနေတုန်းကတော့ဝိစာမှောက်မှနေရတဲ့မှာတဏှာခြေလက်တိုင်းခံရတာတဲ့အဲဒီဖြစ်ပြီးသူလေ့ကျင့်လေ့ကျင့်ပြီးတော့ပေါ့လေ့ကျင့်လေ့ကျင့်ပြီးတော့ဆိုတာတလွန်ရင်းကိုလေ့ကျင့်ရတာเนาะပထမပြင်ပသားများနေတကွာသက်ရှိတတ်မဲ့အပြင်ပစ္စည်းဝတ္ထုတွေကိုတွဲတာတဲ့တဏှာတွေကိုစွန့်နေအောင်ကြည့်နေပြီးရင်အပြင်ဝတ္ထုတွေကိုစွန့်နေအကျင့်ရပြီးတော့မှခန္ဓာကိုယ်ရဲ့အစိပ်ပိုင်းတွေကိုစွန့်နေအောင်ကျင့်တယ်။နောက်ခန္ဓာကိုယ်ရဲ့အစိပ်ပိုင်းတွေမှာကိုယ်နဲ့အသက်ကိုတော့မနှဲ့ကွက်တော်တဲ့အချိန်ဒီလိုတွေ့တာမှုတွေညော့သွားပြီဆိုတော့တဏှာဘလောက်ပန်းသွားတယ်ဆိုရင်လေအဲ့ဒီအချိန်မှာငါဝိရိယရောက်တဲ့အချိန်ရောက်တော့တဲ့ဒီနေ့ပောက်တော့မယ်ကျုပ်ဒီမှာရှိနေတဲ့အမေပါလောက်လို့တင်စားလို့ရအောင်ဒါပေမဲ့သူရဲ့ဖြစ်ရတဲ့စွန့်နိုင်စွာအားကဘာလဲဘာလဲတူလဲဆိုရင်ဒီနေ့ပေါက်တော့မဲ့ကြက်ငယ်ရဲ့နှုတ်ပြီးနေတူတယ်အဲ့တော့တဏှာကလည်းအပါစွာအားကလည်းအပြည့်ဒီနှစ်ခုဆုံးလိုက်တဲ့အခါဥရရဲ့ကြက်ငယ်လေးဟာဥက္ကောအမေပါကိုထိုးဖောက်ပြီးတော့ထွက်တယ်လို့ငါလည်းပဲအဝိဇ္ဇာမောင်သူကိုဖောက်ခွင်းပြီးတော့ဝိဇ္ဇာလည်းအလင်းနယ်တဲ့ကိုရောက်လာသွားတယ်လို့အဲ့လိုဘုရားကပြောတော့အဲပါရမီဖြည့်တယ်ဆိုတာတဏှာပန်းအောင်လုပ်တာပဲတူတူလေးသဘောပေါက်မှာနော်အဲ့တော့ဥစ္စေဘုရားဘာသာဝင်ဒီမှာ
အများဆုံးကတော့ဒါနလုပ်တယ်ဟုတ်တယ်မလားအဲ့ဒါမှာဒါနလုပ်တဲ့အခါမှာဒီနေ့တောင်မေကွေတကူပြေစောမှာတက်လာတယ်ဟိုရိုးရိုးလောကီစီစဉ်တွေကိုတောင်းတပြီးတော့လုပ်တဲ့ဒါနနဲ့ဟိုပါရမီမြောက်အောင်လုပ်တဲ့ဒါနဘယ်လိုထူးတယ်လဲဆိုတော့ပါရမီမြောက်အောင်လုပ်တဲ့ဒါနကတော့ဒီတန်ត្រာဝုဒုက္ခမှာလူမြောက်မှုကိုဥတည်တယ်ဆိုရဥတည်ချက်ရှိနေဖို့ပဲဒါမှအပြင်သူများပေးကမ်းလူတိုင်းရင်စုကတောင်းသည်ဖြစ်စေမတောင်းသည်ဖြစ်စေသူများကိုကိုယ်ကပေးရင်အဲကို့ကိုယ်ခဲ့ကြုံရင်သူများကအကူအညီရလို့ပဲဒါနကုသိုလ်ကြတော့ပို့ပြီးတော့စိတ်ချမှာကိုကဒါနကုသိုလ်လုပ်ရင်ဒါနကုသိုလ်ရဲ့အကျိုးလောကီချမ်းသာကြီးပြည့်စုံလာတော့ရပါတယ်ဒါပေမဲ့ပါရမီဖြစ်မဖြစ်ဆိုရင်တော့ဒီမှာလက္ခဏာလေးနဲ့ရေးတယ်တိဒါနပါရမီဒါနပါရမီဆိုတာအဲတိစွန့်လွတ်ခြင်းအမှတ်လက္ခဏာရှိရတယ်ဘာလဲစွန့်လွတ်ခြင်းအမှတ်လက္ခဏာရှိဒါနဆိုတာဘုရားရှင်ကပြရှိမှာဆွန်လေးတွေထူရတယ်ပန်းရည်ချမ်းထူရတယ်အဲ့ဒါဘာလို့ပြန်ဆွန်လွတ်တယ်ဆိုတာကိုပြမငါဆွန်လွတ်နေတာဆွန်လွတ်နေတာဆိုတာတောင်းနေတာမဟုတ်ဘူးလို့ပြောတာဟောပါလားအဲ့ဒါဦးဇေတော်ကအမြဲတူတယ်အဲ့ဒါဆွန်ပြီးတော့ထူတာလားဆွန်တဲ့ကိစ္စစဉ်းစားဖို့ကောင်းတယ်နော်လွတ်လွတ်ဆွန်ရပါတယ်ဘယ်လိုဆွန်နော်လွတ်လွတ်ဆွန်နေတယ်ဘာနဲ့လွတ်တဏ္ဍာနဲ့လွတ်ဒိဋ္ဌိနဲ့လွတ်တဏ္ဍာနဲ့လွတ်ရမယ်ဆိုတာကဒါဒီပစ္စည်းဝတ္ထုပေါ်မှာတွေ့တာသွားတဲ့တွေ့တာနေတဲ့လောဘကိုစွန့်နိုင်ဖို့ငါရှိတယ်ပဲဒီလူလူကြီးကြောင့်ကိုယ့်အတွက်ဘာရပါလို့ကြီးညာပါလို့ကြီးကိုတောင်းတခြင်းကိုမရှိဘူးမရှိအောင်အဲ့လိုလွတ်လွတ်စွန့်ခြင်းလက္ခဏာအမှန်တရားကိုယ်စိတ်ထဲမှာထင်ရှားလာမလားမင်းကဆိုတာအမှန်တရားငါလူရဲ့တဲ့ထဲမှာလွတ်ရလားမလွတ်ဘူးလားအဲ့လိုကြီးလွတ်တယ်ဆိုမှပါရမီမြောက်တဲ့ဌာနဖြစ်မှာမလွတ်ဘူးဆိုရင်လွတ်တယ်ဆိုတဲ့ပုဂ္ဂိုလ်မှာဘာမှသားရှိလို့ဆိုရင်ကိုယ်တည်းအသက်ကိုကြီးရတဲ့ပုဂ္ဂိုလ်ကိုပူဇော်လို၍ဒါကိုယ်တည်းဒီကုနာကုံအဖင်မြင့်မြတ်တဲ့ပုဂ္ဂိုလ်တွေကိုလှူတဲ့အခါပေါ့ကျန်တဲ့မိစေသင်္ကားတို့ဒါမှကိုယ်တည်းနေနဲ့ဟိုဒိဋ္ဌိဆန်လေးတွေကိုကျွေးတယ်ဆိုရင်လည်းသူတို့အကျိုးရှိစေလို၍ကျွေးတယ်လူရဲဆိုရင်ဒါလွတ်တယ်အဲ့လိုလွတ်လွတ်စွန်ကျဲတဲ့အမှတ်လက္ခဏာလည်းရှိရမယ်တဲ့ဟိုပါရမီမြောက်အောင်လွတ်တတ်ဖို့အဲ့တော့ကိုယ့်အတွက်တောင်းတမှုကျင်းရတယ်သူတို့ပြောတာနော်ဒီလေဒီဆရာတို့ရတော့သူကဘုရားဘာသာဝင်ဟာအများဆုံးဒါနကုသိုလ်လုပ်နေလို့ပဲတဲ့ကုသိုလ်တွေအကြောင်းချစ်ကုန်တယ်တဲ့သူတို့သစ္စာတန်ဖိုးကြီးတွေပါရေးထားတဲ့စာတွေကိုကြောင်းလက်သက်နဲ့ကုပ်လိုက်တဲ့အခါစာတွေကပုံပြပန်းပြဖြစ်တယ်ဘုရားမတော်နိဗ္ဗာန်တာသင်္ဇယဟောတူဟာဟုတ်တယ်လို့လို့ပဲလွတ်နေတယ်လို့ပဲအနောက်အကျဉ်းညာတော့နိဗ္ဗာန်မရောက်ပါသေးထုံညာတော့တန္တရာကျန်ရသည်ရှိတော်ဆိုတော့တဏှာကရကျိတ်နဲ့ဆွဲစိတ်ထတာကစွန့်နဲ့အားတဲ့တောင်းနဲ့အားကပုံများလို့ဆိုတော့တွက်ကြည့်လို့ရှိရင်တဏှာကပါပါလာမလားထူးထူးလာမလားထူးထူးလာရင်နိဗ္ဗာန်ရဲ့ဝေးတယ်ပါပါသွားရင်နိဗ္ဗာန်ရဲ့နိဒါကြောင့်နံပါတ်1စွန့်ခြင်းလက္ခဏာရှိရမယ်။နံပါတ်2ကအဲ့ဒီစွန့်လိုက်တဲ့အတွက်ဘာဖြစ်လဲဆိုတော့2ကပါတော့ဝတ္ထု၌တွဲတားတဲ့လောဘကိုဖြည့်ဆည်းခြင်းကိစ္စရှိ။အဲ့လိုလွတ်လွတ်စွန့်လိုက်တဲ့အတွက်ဒီလိုဝေဝတ္ထုပုံမှာတွဲတားနေတဲ့ဘာလို့လောဘကိုဖြည့်ဆည်းခြင်းကိစ္စကအလုပ်ပဲ။ဖြည့်ဆည်းတဲ့အလုပ်ကိုသူကလုပ်ပြီ။ဘောပါလား။အဲ့တော့အဲ့ဒါကိုရတ္တလို့ခေါ်တယ်။ဒါနလွတ်လိုက်ရင်ရာတာဆိုတဲ့ခံစားချက်ကဘာရှိလာလဲဆိုရင်ဒီပေါ်မှာတွေ့တဲ့လောဘကိုငါစွန့်လွတ်နိုင်ပြီလို့အဲ့လိုယတ္တပေါ်လာတယ်လို့ပြောတာနော်လက္ခဏာရာတာအဲ့လိုစွန့်လွတ်နိုင်တဲ့ဆိုရင်နောက်ပစ္စုပ္ပတ္တံနံပါတ်3ကကုဉ္ဏနဲ့မှာဖြစ်လာမိပယ်ခြင်းမရှိသည်ဖြစ်ဖြင့်ဉာဏ်၌ထင်ရှားခြင်းရှိကို့အတိလည်းပဲငါဒီပစ္စည်းနဲ့ပတ်သက်လို့တော့လုံးဝညစ်တယ်မှုမရှိတော့ဘူးလို့သိတာထင်ရှားလာကိုယ်စေနာလေးကိုစွန့်ပြရမှာနော်အဲတပည့်ဒီလိုဒါနလုပ်ဖို့အတွက်အဲ့ဒီစွန့်လို့နိုင်စွမ်းနေပေါ်လွတ်လွတ်တယ်ကိုအကုန်လုံးရှိုံနဲ့ပြီးမှဆိုတော့အနိကအရေးကြီးဆုံးအထောက်အကူပစ္စည်းကိုပဋ္ဌာန်ခေါ်တယ်နော်အနိကအကြောင်းလို့စာလို့သုံးတာပေါ့အဲ့ဒါပါလို့လူဘဝဝတ္ထုဟူသောအနိကအကြောင်းပဋ္ဌာန်ကြီးလူဘဝဝတ္ထုရှိမှာ
อาชีพอะไรลูกบ่าวุฒิชีมาเจอลูกบ่มาตะกะบงโนอ๋อเนาะโหจ้วยโนโหทําพี่รอမျိုးเลยอย่างละคลุ้ดได้พี่รอเล่ไล่တော့กล้วยบ่าเออแล้วอ่าตะโลกล้วยมาดีเนาะอะยีนี่อ่ะชวยตะกงพญาหลุไปตาบ่อะนี่เฉยมาลูกบ่าวุฒิมาชีดล่ะมาชีหรอกตูลุลุชวยกงพญาโหลุลุสุดแจ้มเลยโหลบะละบะสีนาบาๆดานะบารมีรอไม่ผิดกูก็อนิกะอาจารย์ผิดเลยลูกบ่าวุฒิ มาสิโหลแล้วลูกบ่าวุฒิชื่อนี่แหละวุฒิพอมาอตวยตาเกี้ยงเอ้อนี่โหสิชื่อๆนี่ตบบ่ปะนะสิบ่ได้บาตาลิกะไม่ชื่อแล้ววุฒิโหอตวยตาลุบโหจูซานี่รอซีบวาแลเป็ดเตียนแลเป็ดปิเสยุษาช้ามาสิยะรออ่าดีโลบะนี่แลช้านี่บ่พี่เนาะอะผิดดิญาณนี่แหละตาจีนมียาจีนมูละจีนอเปนล้าเราหลุหลุบาหลุผิดดิ มาจาระบาเปิโลมาจาระบาเปิโลมาช้าในนี้ซาเลยเฮาเรมล่ะเออบาดุตนาดุช่างแห่สิดิถ้าเป็นมาบาเปิโลตู้โกมาส่วนลําเลยสุรุ่นไหนซ้อนสิเอาโกเลิกเอามาสิได้ปิสิโกสุรุ่นไหนซ้อนสิเอาจูซาโลบารมีไม่ผิดหูสิมีซาปิสิโกสุรุ่นไหนซ้อนสิเอาโกสุ่นปะเนมาสุ่นแห่จินลุ่นเนมาบาเปิโล ပါရမီဖြည့်တယ်အဲ့ဒါစွန့်လွတ်တဲ့ဝတ္ထုစွန့်လွတ်စရာဝတ္ထုကအနိကအကြောင်းရှိကိုရှိရမယ်အဲ့ဒါလေကလက္ခဏာရတ္တပိစုပတံပရဋ္ဌာန်လို့ခေါ်ပါတယ်ပါရမီတစ်ခုချင်းတစ်ခုတည်းမှာဒါဒါနအတွက်ဟိုဖတ်ကြည့်ရဲ့သဘောပေါက်အောင်လုပ်လိုက်ပဲအကြံဉာဏ်ဖတ်တတ်ပါမလားသီလသီလဆိုတာသီလရှိတယ်ဥစ္စာတို့၅ပါးသီလတွေ၈ပါးသီလတွေစောင့်ဆောင်မှုတယ်နော်အဲ့ဒါသီလရှိတယ်လို့သီလဆောက်
ကိုယ်နှုတ်နှစ်ပါးကောင်းစွာထားခြင်းလက္ခဏာရှိရတယ်။ဒီလက္ခဏာရှိတယ်ကိုယ်နှုတ်ကောင်းစွာထားတယ်ကိုယ်ဆိုတာကသူတို့ငါးပါးတိတာမဆိုပါဠိဘာသာသူတတ်တတ်တယ်ကာမအာရိယနာဒုစာခိုးတယ်ဆိုတဲ့ဟာမျိုးကိုလုံးဝမကျွလို့မယ်နဲ့ကောင်းစွာထားတယ်ဗဇက်ကလည်းအဲ့ဒီအကြောင်းပြောကိုမပြောဘူး။နောက် ကမေဒုမေသစ္စရာပေါ့နော်အဲ့ဒါခန္ဓာကံဆိုးတွေမြေဘုဒ္ဓဝါဒဒါဝစီကံဆိုးတွေလည်းလုံးလုံးမကျွလို့ဘုဒ္ဓဝါဒကဝစီကံရဲ့အရေးအကြီးဆုံးမို့လို့တင်ရတယ်လို့ပြောရမယ်သူရဲ့အစွဲပွားဆိုဘုရားဗုဒ္ဓဘာသာဒီတိပါရဲ့အဲပိတုနာဝါစာတရားနဲ့တရားဂုံးတိုက်တာဒါပုဒ္ဒဝါစာကျန်တန်းတဲ့စကားတွေနဲ့ပြောဆိုတာသမ္ပပလာပသရဘာလဲ အကျိုးရှိတဲ့စကားအတင်းဖြင်းစကားပါပဲအကျိုးရှိတဲ့စကားပါမှန်ပြင်းတဲ့စကားတော့မဟုတ်ပါဘူးပြည့်စစ်တာတော့အတင်းအဖြင်းကိုပြောလာမှာအဲ့ဒါတွေကိုသိသိထားတယ်သူ့ပါဇက်ကဒါတွေကိုမထွက်လာဘူးဆိုမှဒီလိုပါရမီမြောက်တဲ့သီလရှိတယ်လို့ပြောနေတယ်အဲ့ဒါကြောင့်ကိုယ်နှုတ်နှစ်ပါးကိုကောင်းစွာထားခြင်းဆိုတဲ့လက္ခဏာအမှန်တရားရှိရမယ်အဲ့လိုထားခြင်းဖြင့်ဘာလို့ပြောလို့ရှင်ကိုယ်နှုတ်မကော
ဖြစ်စေတယ်ဆိုတာတန်ကံမကောင်းဘူးမကျွလို့တော့ဘူးလို့ပြောတယ်။ဝစီကံမကောင်းဘူးလေ။မကျွလို့တော့ဘူး။ဒီနေ့တော့ဒီလာရင်းနဲ့ဘုလို့ဆိုပြီးတော့ဘောနော်။အောက်ရွယ်ပဲဖြူစင်ဒါပဲပဲပြေကံကံဝစီကံနေကိုမကျွလို့ပြဖို့ဖြစ်နေစိတ်ထဲမှာ။ငါဒီနေ့တော့ပြကင်းတဲ့လေလို့ကိုခံစားနေတယ်။ရတ္တရှိရမယ်။နော်။နံပါတ်3ကဘာလဲ။ကိုယ်နှစ်တော့ဘာဖြူစင်တန်ရှင်းခြင်းအဖြစ်ဉာဏ်လို
ဟိဟိဥတ္တပဟူသောအနိကအကြောင်းရှိတယ်ဟိဟိဥတ္တပဟိဟိဆိုတာရှက်တတ်တယ်ဥတ္တပဆိုတာကြောက်တတ်တာဒီလူရဲမှာစကားပြောမှာရှက်တယ်တော်တော်ရှက်မဟုတ်ဒီကံရံစိုးဥစီကံစိုးတွေဟာဖယားမကြိုက်တယ်အလုပ်တွေပြင်ပညာရှိတို့ကဲ့ရဲ့ဘွယ်ဖြစ်တယ် သူများကဲ့ရဲ့ဘွယ်ဖြစ်မှာကိုရှက်ရတယ်ကဲ့ရဲ့ဘွယ်ကဲ့ရဲ့ဆရာကောင်းတဲ့အလုပ်ကိုသာရှက်ရတာကိုယ်ဝေးဆရာကောင်းတဲ့အလုပ်ဆိုရင်မရှက်ရဘူးလုပ်ရရမယ်နော်ဥတ္တပ္ပကကြောက်တယ်ကလည်းပဲ
ตั้งแต่เราเจ้าเราที่อพยพที่สูญจุดที่ขันธ์สามมาด้วยเราเจ้าเราดีนี่มาเจ้าทางาโยโย่กูน่ะคุยกันมาที่เจ้ามาเจ้าทางาโทษะอนุสาขอเลยกูเจ้าทางาจะเรียนอนุสาขอเลยอนุสาขอเนาะเนี่ยอดีตเนี่ยเจ้าทางาเราบอกว่าเนาะเนี่ยอนุสาโยโย่เจ้าทางาโทษะอนุสา ชีวิตเด็กมันไม่ใช่เลยมันเสียใจการงานของเราไม่สาวโอซีการงานของเราไม่สาวเราไม่เจ้าใจเนี่ยใช่ไหมนี่น้องการน้องการซีเงี้ยจะมาข้าศึกไหมกูรู้แล้วสิเราอันนั้นมาขนาดมุสลิมอยู่ดีพิจารณาเรื่องเบื่อแล้วเนาะแต่นั่นตีละตีละเนาะนิคมานิคมาทำอะไรก็เด็กอ่ะนิคมาจะกามาเนี่ยบัวเราก็สุขภาพเด็กนักหนาสิ พันธุ์อะไรกามาดราคุณาตัวดังเสียอายุในหุ่นยาวกามาก่อนอะไรขณะกูอยากจะเมื่อกาตั้งแต่เมื่อตัวดังเสียยากามาที่ขณะกูอยากบอกว่าส่วนตัวเนาะบอกเรื่องมามาเบียร์แมงกาคุณาเองอาศัยไปบอกดูแมงกาคุณเนี่ยอันเดอร์อะไรบอกมาสุขภาพจริงตัวบอกว่าแล้วก็นี่ขึ้นมาจีโรเลีย กามาหัวว่าหัวสุขความเมตตาซีซีนี่ก็ลงรูปเยอะมากก็ได้กูอันนี้ข้างล่างมาโม่คุณรู้กูต้องการอะไรกูรู้ดีผมมาพยายามสุนทรเดชสุนทรเลยพิสิลีทำไมไม่ตัวดังจากกามาพิสิลีเอาน่าเลี้ยงกูงานเดิมผมเนี่ยพยายามกูดูแลเมื่อสุ่ยงานด้วยลูกด้วยดามูสุนทรเลย แต่กามาก็สุนทรได้ทำเนาะเพราะว่าสุนทรเดชก็ใช่ไหมนี่เป็นที่นี่เป็นมาเนี่ยนานนี่ไหมเชลีวิธีนะเนาะอันนี้เชลีมางานด้วยนานนี่ไหมเราสุนทรบิดาที่เรามีอายุยาวเนี่ยไปถ้าเพราะว่าสุนทรมุ่งดีจริงนะไอ้ลูกสุนทรทักความจริงของมันเลยเนาะนี่ขึ้นมาแล้วก็ละเราใส่เรื่องมาเราเราพยายามเราเนาะว่าที่นั่นสิ่งนี้สุนทรต่อเรื่องทักตัวมาแล้วก็ ก็เรื่องทุนไงมาโมกูกูตัวได้เนี่ยพิสิลีกูกูตัวในเดบันส่วนนี้อะไรมาเนาะนี่ขึ้นมากูว่าเนี่ยเป็นไซเนตที่เชนีเดียกะเชนไงส่วนนี้เดียร์ที่อันเทนเนี่ยกูรับพิจารณาจังเรื่องเดียร์ที่อันนั่นเรื่องส่วนเลยแต่ว่าส่วนนี้เดี๋ยวอะไรนี่ขึ้นมาแต่ละมันนี่อะไรเบียร์บีเบียร์บาร์มิสุนี่ขึ้นมาโอ้ชิคันเนี่ยนี่ขึ้นมาไม่ไปบาร์มิสุนี่ลุลุลุไม่เอา ทีนี้งานด้วยนั้นในเจนี่สุดามาสุนทรในเมื่อดีดีกูยอกกูไม่ยอมเลยกูแล้วด้านอะไรที่ได้ไหมปีละเลยดีได้ไหมงานด้วยสาวมาสุนทรในเลยงานใจเด็บด้วยด้านเสียงแต่ไม่เสียพิสูจน์ถูกสาวมาสุนทรในเมื่อดีละสองลูกไม่ยาวเราบอกเลยนะเราเนี่ยขึ้นมาเออสุนทรจริงแล้วก็น้องชีเออเราเล็กขนาดวะนี่เออสุนทรทำไปแล้วสิ กามาเนี่ยพอว่ารู้นะอพยพกูมีจริงกี่สัตว์กามาเนี่ยว่าเลยมาบ้าไปเลยอพยพกูมีเนี่ยสักว่าที่อาเรียนงานเราไปตัวตาบิดาตึงท่าท่าปอนั่นส่วนใหญ่กูเนี่ยกูไปเนี่ยพิสิตอนนี้เนี่ยเพื่อกูเพื่อมาเลยตัวกูส่วนนั้นทายงานบุบิดาปุบายาเมมาส่วนนั้นเองปุบามุชีเม แต่ส่วนหลังท้ายปูบายาเมสุเรอพี่กูชิมส่วนมุสระพี่เลยนั่นเลยนะการอะไรบิซิวชุบมาเมียกูเอฟยูเรียสกันเลยส่วนใหญ่ยาวเยาว์เนาะบอกว่าเราเนี่ยยังไงงาบัวเลยตัวบัดยูเรียนโบมวยตัวมวยไทยอยู่ในรอนั่นต้องเดินมาไปตลอดในระบบหัดดัมบูไม่ใช่เดินบุรุษเอลูพี่เมียมา เพราะว่าเรื่องการสื่อสารผิดเพราะว่าเรื่องการกู้ไปเนี่ยเชื่อเรื่องการสื่อสารผิดเนาะก็น่ะพี่เอาไว้พี่เดี๋ยวดูที่อาทิตย์พี่เดี๋ยวดูที่อาหน้าพี่เดี๋ยวดูส่วนนี้ก็มันลงงานเรื่องนี้มาเอาเรื่องนั้นเนาะเออเนี่ยเนี่ยมาดีเชื่อเรื่องดูนานาอะไรนานาอะไรเพียงงาก็ว่าเลยว่าเนี่ยเข้ามา สุนทรนายบีธรรมะเป็นสุนทรนายบีอะไรสิ่งที่มาตีเล่นอย่างนี้พอแล้วเนี่ยพอแล้วเนี่ยตีท่ายาม
ဒီမှာအပြည့်ဝလာနေတာမဟုတ်ဘူးเนาะဘာလဲဆိုရင်ကိုယ်ပိုင်တဲ့အချိန်ကိုယ့်ရဲ့နားနေချိန်လေးအလတ်ချိန်လေးကိုဆွတ်လုပ်ပြီးတော့မှဒီကိုရှောက်လာတာဒီအချိန်လေးတွေ့တော့ငါဟာဘဝအတွက်တောင်ကိုဆွတ်လုပ်နိုင်တယ်အဲ့လိုဉာဏ်နဲ့မှထင်လာတယ်ပြစုတန်ရှိတယ်တဲ့ဒါနံပါတ်၄ကာမဝိဘဝဝေဒမှာထိတ်လန့်တဲ့လူတဲ့တောင်ဝေကပါပဲเนาะဒီကာမဆိုတဲ့ပြစုတူလေးမနစ်ကလည်းပြောဘူး
ဒီစောက်တာလေစိတ်ကိုတည်ညာလို့ဒါပဲခန္ဓာကိုယ်ကြီးရဲ့ရုပ်တဘောနာမ်တဘောတွေဖြစ်တဲ့ဖြစ်တဲ့သဘောတွေဆိုရင်အဲ့ဒီပုံပြီးတော့စိတ်တည်တည်ကြီးကြီးဖြစ်အောင်တမာတိတည်ဆောက်ရတာပေါ့အဲ့တော့တမာတိမပါဘဲနဲ့တော့အတိမဖြစ်လို့အတိစနဲ့ပညာမှာအနိကဆုံးအကြောင်းပါလဲတမာတိဖြစ်တယ်နောက်ကနမ္မငါးကဝိရိယပါရမီဝိရိယဆိုတာဘယ်လိုလက္ခဏာရည်ဆိုရင်အာတိကျူပန်းခြင်းလက္ခဏာရှိတယ
ဟုတ်လားဒါတိကျွန်းတယ်ဘုမာခွန်အားတွေရှိသေးပဲဒီလောက်လောက်တော့မှဒီအာသစ်ကဖြစ်တာနော်ကျိုးပန်းမှုဆိုတာမပါရင်ခွန်အားသစ်လည်းထွက်မလာဘူးအဲ့တော့အာသစ်နဲ့ကျိုးပန်းရင်းလက္ခဏာရှိရအဲ့တော့လောက်လောက်နေရမယ်လို့ပြောတာနော်နံပါတ်နှစ်ကအဲ့တော့ကျိုးစားအထုတ်ခြင်းပြီးနံပါတ်နှစ်ပါလေနော်စိတ်ကိုခိုင်မြောင်ထောက်ပံ့ပေးခြင်းကျိုးစားတဲ့ပုဂ္ဂိုလ်ကစိတ်ဓာတ်ကျမသွားအောင်ထောက်
Tama meeting ne, kisah si de. Kalau tama meeting biar de, di luar beramah saja jam tau, beramah nausum tau. Dari mana tu? Macam masuk siapa ni? Nyanyi tenjian, itu berarti. Kau di depan, kalau beramah nausum hubaran, biar mana? Nausum hubaran, beramah lebih biar mana tu? Cusa, atau ni lebih mana? Rado sedekah beramah jauh. Di diam apa yang hua, lama. Belum dia dah lah. Di dia semilih tu, saat di sana, betul tak? Ada siapa? Belum mahabib lah tu. Jadi itu tanglaw, mahabib. Kalau tu dia lalu lah malah buat sini lah kau mahabib. Pasang kalau kau mahabib, kalau tengah dia ni awak tu mungkin dia. Mee dalam jauh jauh lah, pi dalam buat ni. Panama lah jauh macam tu, Shaw lah dok wah, dok babi lah. Ada siapa? Bila jauh macam ni. Ajuan itu terang aja ni, bah ajuan itu, tiada ni malayne, amar itu tahu ngadi bibi, ada dah mula tapi lo, macam mana tu? Tiada ni ni, sejuzah macam ni, sejuzah ni, nasib bapir ada, ni asli, ada di, uria parmi tu, ada, pura macam tu, terus, madu awu, madu awu bahagia bahagia, tuhi macam, mabi macam, mati macam seperti tu, ada. Mudah sahaja, tapi ni anak tinggi pun bukan sih. Dah ada bahagian sih, bukan lupa. Tukar bego cawion jenis le, tangwe kan ni anak ni kan sih. Tukar lo cawon dah mac. Bukan ni sih go di tuh ni, betul le? Adi sensi. Lainnya mah mau dulu ni ada, dia tukar tu cawion. Ayah di mau dulu ya, tu lele le, orang tua hari le, lese le. Adi tangwe kan. Ari tahu kan ni aye, tapi domu ni kan cangsi ame lepuran, na, na kandi parmi, taro na long kengkan ti kani leknasi, parale, na long kengkan ti kani leknasi, ti kani tera alu, segawo tu balap jauh jauh, bama wo, piam jauh lo, seng long kengi mama, mati nengam lo tapo kuah, tuan yai yai dua abis jam lo, mau usul di kanti telah sana. Sobat di kani aram yo nam hobi. Sehingga aku elu yando, mamulure baru, di kani sih baca. Di sehingga lu ni aku kengen kengen, sombia video di kana aku mah, kandi lu korang lu jora no, deka. Nalau kengen ni lek nasi, neka. Nalang aku di kana ni kisah si, elu nalau kengen ni lu dua, bape lah tu, nalang aku kono. Tikhan ini kaisar, tikhan ini lobi tuan lobi. Kalau lobi orang nampak tu ngapa no? Abi abu itu go yang dah umat itu tikhan je, apa ni? Abi ni anai cint. Di ni anai mana? Abi abu itu ngapa ramah? Yang dah umat itu kosai dia mana boleh? Malu apa ramah yang dah umat itu sahaja boleh no? Nampak leh apa leh no? Hari mana tu ni ada niang udah nikasi? Hari mana ni ada niang si mana tikhan lo jara? Aku nezam jono ludiya lama kau sere iya la jenah lego yani yani. Tapi dua kau sese kau ini jujur lala layau jilo mieno di mana kau bi ya dua abi. Enak mana di hari kedua tuhu malu pedau. Enak boh di dima kana ilusi pipo lama nasib we acuhiu nyanga. Tidak lama, apa le? Tidak kan jenis apa lo? Adi tidak ada nyanyi, ni kan jam si le? Kan di desa, desa baru jenis apa aje? Berbagu, mama cuma tiba awam beauty lekna si le. Bagu besar di dada, desa makan jenis apa? Berbagu, akhir loya mahal le malu. Jadi nyala udah down doa, mahu nyau doa melu biarin. Berbagu baru, akhir mah baru. Malay, mahal, ajiuma,
ဒီမှာရွေးတဲ့အယူတွေပေါ့ဌာနတွေလုံနေလို့တန်တရာရှေးရုံမရှိမေးဘာမှအကျိုးမရှိဘူးဒါတွေလုံနေလေဆိုရင်သူများကအယူအဆတွေဘာဖြစ်လဲမှားလို့အဲ့လိုမလုံချင်းလက္ခဏာရှိတယ်အဲ့တော့မလုံတဲ့အတွက်ဘာဖြစ်လဲဆိုရင်နံပါတ်1ကဟုတ်မှနိုင်ဟောတာထင်းရင်အောင်ဖွင့်ပြခြင်းကိစ္စရှိတယ်ဘယ်မှာဘီခုခေတ်ဆိုင်တဲ့စကလုံးနဲ့ဆိုရင် ပွင့်လင်းမြင်တာပြောခြင်းလို့ရှင်ကိစ္စရှိတယ်။ဘာလဲ?ပွင့်လင်းမြင်တာပြောခြင်းလို့ရှင်ကိစ္စရှိမှာသစ္စာ။အဲ့ဒါနော်။ဘုရားပြန်အဲ့ဒါမရှိဘူးလို့ကြားတာပဲ။မရှိဘူးဆိုရင်ဘာဖြစ်လဲ?သစ္စာ။သစ္စာမရှိဘူး။ဘာလဲ?သစ္စာမရှိဘူးဆိုတဲ့စကားလုံးဟာပြောထားပြီးတော့မလာတာဟောသစ္စာမရှိတာမဟုတ်ဘူး။ပွင့်လင်းမြင်တာမပြောမစို့မလောက်ကန်ရင်လည်းပဲသူဘာမရှိလဲ?သစ္စာ။သစ္စာမရှိဘူးခ
ตัวอามานะปังกาเนี่ยอโจชิเลยสึกาล่ะเปล่าเลยสึกาจรพม่าสึกามาเสียหมดแล้วดีอ่ะดีอ่ะมาดีลุยอ่ะตลอดอุษาสิเดดีลุยอุษาเนี่ยตลอดอุษาสิเดตัวสึกาก็รู้แท้ก็เลซ่าไล่น่ะบัดนี้เลซ่าไล่น่ะแล้วสิตัวอาหมันอโจชิดาวก็เปล่าเลยหมออุตตมมานะอโจชิอ่ะไม่เปล่าอะไรโยคีอย่างผิดตัวเลยเออสึกาฮะตัวสึกาฮะโหจ้าเลยสิ สิ่งที่มายาตาก้ามมุสานั่นนั่นยาตาสิบาร์เอลูเนียเนี่ยมาที่นั่นเลยยศุตุเนียยูจียาวิอัลซาปีโดสังฆาสิริพิญญาเนี่ยที่โนปิสุปตันสีเออตัวนั้นนี่ก็มาจากโน้กูมุโนมุพิอมันเชงโอรีบิวจินหูดอันนี้ก็จังสีเออที่รู้ว่าพระพิอมันนั่นก็งาวสิกันก็รู้ มีอะไรพิมพ์มาเนี่ยไม่สุดเลยสมเด็จเช่นชีมาที่ที่สามบารมีพิเศษเลยรู้เปล่าเนาะนอกจากนั้นบารมีสระบริญญาชีกันดานามุสัตินัยดับนะดานาติลาสบารมีเสวาอยู่แล้วเนาะไปเลยบารมีลงงานเสวาออกมามายุ่งมายันจังขันจินลักษณะสิที่บารมีมีอาวุธสิ่งสิ่งที่สมเด็จเห็นได้แล้วก็เราไม่รู้ แล้วบรมมาเปลี่ยนเลยจริงๆเลยไม่ได้ทันสิโอ้ก้าวหน้าบ่มามาเปลี่ยนเลยละมาก้าวหน้าสิมีมีเปลี่ยนเลยนะปีนั้นมันเนี่ยกับมันอันนี้บริยานชีกันดานาใจเดียบารมีวัตถุดีกว่าบารมีวัตถุดีสั่งจิมเบกุเป็นสัญญาคิดใจดานาสุนโลยามันสุนโลชินยาสัญญาแบบนั้นติมเบชีแต่สุนโลเดียลูกก็ลูกวิสุนติมเบชีงู สั่งเจ็บเขาละเอาละปีการจ้างงานวิจิการพิมพ์ยุ่งส่งที่นั่นสิดีละบารมีอาภาวสั่งเจ็บเลยการงานสู้วิจิการสู้เลยวสั่งเจ็บเอ้อบารมีลงงานนี่สั่งเจ็บไปกูสั่งเจ็บในกิจการตัวสั่งเจ็บเลยรู้เปล่าละนะปีศาจสิเดตุปีศาจนั้นลูกสั่งไปแล้วรู้เปล่าละปีศาจนั้นบารมีลงงานนี่ก็ลูกสั่งเจ็บไปบารมีอาสั่งเจ็บไปรู้เลยกูบาปีโร สั่งเจนได้เลิกกูเลยดูว่าเลิกไปเลยนั่นตัวบริยานที่จะรู้ไหนมันเลิกไม่ยุ่งดีพี่เลยเนี่ยนะสิก้าวเนี่ยเลิกออกมาเป็นเรื่องว่าเบี้ยวบีเอ็มเลิกดอกดีประมาณกามาทวีดาเส้นสระวันเนี่ยไม่ใช่บุกว่าดูว่าสมัยทับไปเลิกเดชสุดท้ายตัวมันอยู่เนี่ยเนี่ยที่ไหนเลยนี่ก็บางส่วนบริยานที่กันที่ยังสุดเลยนี่ก็จังสิ ปาร์มิลงานนี่บอลามาเลยที่สมเด็จเจ้าปาร์มานะราชาเมียนได้ไปเลยเออตีทางเลยบ้างนับยังไงบางทีเสวนาที่จะตีเนาะก็ลดไปลงงานในบ้านที่ปาร์มิลงานเนี่ยใต้ใกล้ที่ลุยยาระวะเนาะไม่ได้ปาร์มิเสวนาตัววางงานกูจีบว่าสิลูจินลักษณะสิมาเลยตัววางงานจีบว่าสิลูเรื่องชันตาสิลูเรื่องจุดว่าไปเนาะ ดัดว่าอารมณ์เจ้ามาเช่นตาว่าจะเจ้ามาเช่นตาสิรุ่นเสียชีวิตอ่าดีนี่ดามาหูซึ่งว่าซึ่งวันตอนเรื่องอุจเนี่ยพ้นสิบลูกดูอาซาลีเนี่ยเสียบยานเนี่ยอเมริกาฮะพี่นั่นแหละสิบเอ็ดปีเออหลังสวรรค์นู้นเสียหนีไปเออที่ญี่ปุ่นเนี่ยเลย
ဖြစ်နေပြီအခုမာမေးတွေပဲဖြစ်နေပြီအဲသဘောသားကြီးရဲ့ပုံကိုယ်တွေဟာဒေါသကိုဖျက်ပြီးတာနဲ့မေတ္တာအစားကျိုးတည်ဆောက်နေတယ်တဲ့အဲ့လိုလိုပဲပြောတာပါဦးဇင်းဟုတ်တယ်မေတ္တာဖို့ရွတ်တံမကြရတဲ့နေရာတွေမှာမေတ္တာတိတ်မခေါင်ပါဘူးအများဆုံးတည်ဆောက်လို့ရတယ်မေတ္တာဖို့နေရာရွတ်တယ်ဒုနိုင်ငံမှာပဲရံညှိုးကြည့်ကြလိုက်တာလို့ဘုရားရှင်လက်ဆွဲနှုတ်ဆက်ဖို့ကိုမလွယ်တာမှရှောင်
jiwa chanda lu jin chi. Tada mita be kama be lu ngala jiwa chanda lu beso sei mui lu mia mita be de. Tada kama be lu mita ba lu be de le lu mi. Ba lu le ngala jiwa chanda lu beso sei chi lu mita be de. Be kama mita pi la no. Tada kama be lu le lu te kama yim chi lu ndu ndai lu bi da le. Jema chanda ba lu beso sei chi te ke mui lu chi. Tudo chanda ye be. Jadi baru ini kalau lulu lulu ya lekuna nikmat sudah selalu cini le lulu ya le. Itu baru ini sudah nikmat sama. Masukanai, mabiau dah di baru ini mana di kaya me. Pemalu le berapa ni apa hari pilih lo. Masukanai, mabiau. Dah le. Itu biang jeng baru apa le. Sun me sun lang dia me oh dia me baby body. Mereka ni lulu yang ni lulu bapa ni lulu poli, jadi kalau baru, sunyi sura nikmat sama, jadi parmiya dana sura turuan juga saunari, tila sura turuan tiga ni nama aku saunari, na, bermita sura turuan cina sura seimani, tesa sura guna poni, mianaburi, na, mian pelan, na, terus ni apa ni awuria sura, dunia jusi ada jusa. Atau mulai, kalau silan, kalau silan ni kan, macam mana jangan buat, bawa ni berdi macam mana? Tapi dah ni, tiba ni dah buat ni, piye bisu bersih, di bawah itu ramai, cangkang jalan, no, bila ni apa bila? Di dalam air itu dah lama aku, api tu lah. Aduh, baru ni sah, di, kerja dunia jual luar ada meja sih, sekarang ni berapa, piye luar ni? Di luar bawah ni luar ni. Jauh berapa dalam apa punya, baru ini mau guru macam ni. Di lembah ni tu kuda macam bawa ini, bapa tahu ini, hoho moho baru ini kiri, no? Baru ini pihu ya macam berapa dalam pihu ni macam ni? Naya, ada sekarang tu macam biar lekar tu, cuma macam orang kasihan tak ada boleh ni. Siapa yang mau dari kisah macam lupa ni, macam ni elok tu. Macam ni, jauh piha baru ini pihu lekar lah, lihat di sini, apa tu yang cakap ni? Ari kalau mah, piha penuh super bulu tu, nasi dia super bulu. Ada nanti sih sudah jauh ya mana? Ada di bengra piha pun aja mah, di bengra aja mah. Ari kalau mah, dan bengra, med bengra, ter bengra, ada tung super bida. Ada lezatnya di bengra piha sih mah, biar itu ya. Nasi nasi sih sudah, korang piha pun ni, poh. Ada korang pun ada piha ye, di bengra aja mah piha tung sih. Pang lezat nula ini, di bengkalan ini korma piha jahre ma piha pun disebut ni. Nasi lezat, nasi lezat si, tu piha lah, mana pada pihkun, kebanyakan tu nasi lewah ya. Paru ini pihkun le kana apa sih lo? Lezat si ni, kembali. Dan lezat si ye, kebawang kudang kudang, kuya, dan kuna si. Chao kaba ti. So bodo bada ma pshikhe. Pshikhwe ngo. Masi yu babalo. Piyama ma shibhe. Daimai baro ni pheko miyao la. Yaya sinlo na yin da na ve. Do miya tika ni na me kaya kaya wo zi kaya wo sangti na yin. Bih la le. Duru ma wa mwe dan ta yin. Mi da le. Wa ba no. Hano baro ni pshikha ma. Ka la ma lu. Terawal ni belum, yang lama tu saya buat malam pilu, ya. Tapi terawal ni cibuan tu jenis nak nasi mah, muda. Cibuan tu jenis nak nasi yang balut leh tu, turun bah kau juga tuh boleh jenis nasi. Di muda sini ya balut beli leh tu, turun bah kau juga tu, sampai dah kisari tua, terus sampai. Yang jauh sampai dah, ya muda mah bawa ni sampai tu. Ya, no. Nampak tu, elok tu wajah sahun yang ada tu, apa ni?
ကျင်းရှင်အေးမြတ်ခြင်းငြိမ်းချမ်းခြင်းဖြစ်တဲ့ဉာဏ်နဲ့တည်ခြင်းသူများကြိုးလေးကိုကြီးဆောင်းရတယ်စိတ်ထဲမှာပါလို့ကျင်းရှင်ကလည်းအေးချမ်းလာတယ်နော်လေးကတော်တော်လေးရဲ့ခုံကျေးဇူးကိုရှင်မြတ်တတ်တော်ဉာဏ်နဲ့အနိကကြောင်းရှိတယ်သူများကြိုးစီရင်သူ့ကိုဆောင်းဖို့ဆိုတာသူ့ကျေးဇူးကိုသိတတ်မှာသူ့ကျေးဇူးကဘာလို့သိတတ်မှာအဲတပည့်လမ်းပေါ်ကဘုရားပြောရှောက်ပါနေတဲ့လူတယောက် သူကံပလိုက်အောင်ဆောင်ရုံမှာသူ့ကျေးဇူးကကိုယ်ပေါ်မှာပါရှိလေသူကျေးဇူးကိုသိမှာကိုယ်ကပါတော့မေတ္တာထားလို့ရတယ်ဆိုတော့ဒီလိုလိုမှာဘာများကျေးဇူးရှိတယ်လို့သိရှိရတယ်အဲ့လိုကိုယ်ကမှာကျေးဇူးရှိတယ်လို့ထင်လားထင်ဘူးဘာလို့သူ့ကျေးဇူးမှာမမြင်မဲနဲ့နော် သူအဲ့လိုပေါက်ရ66လို့သူ့အပြစ်ကိုသိခံရတဲ့ခန္တီပါရမီလေးကိုမှပြည့်သွားတာပေါ့နော်သူဘလောက်မိုက်နေနေငါကသူဒီဒုက္ခကလွတ်အောင်တော့လွတ်လိုက်မှာဆိုတဲ့မေတ္တာလေးကလည်းအဲ့လိုလူရှိလို့ကိုမှဒါလေးဖြစ်တာအဲ့ဒါဦးဇနုဟိုဇယတိတာဆိုတဲ့ဇာတ်မှာဟိုကြားဝန်လာပဲဒီဦးဇနုငယ်ရောရွှေရှင်တော်ကြီးကဘာမောင်မောင်ကြောက်တယ်နေပေါ်ရီတာရာဆိုတာလေအဲ့တော့ ဇေယျာရီတာမင်းကြီးတောလိုက်ရဲ့နေကြုံသားပြီးတော့သမင်းကြီးထမ်းပြလာအဲ့ဒီဘောရီတရာဘလူဟာစားလို့ဖမ်းလာတော့ဒါပေမဲ့သူတောမလိုက်ခင်မှာသူဆရာတယောက်စီကိုခန္ဓာလေးကိုတင်မယ်အဲ့ဒီခန္ဓာလေးဘုတ်ကလည်းတပုတ်ကိုအဲ့ဒါတောင်းပြီးမှာပေါ့ငါလာအောင်စောင့်ငါပြန်တော့ဓမ္မတင်ပြီးတော့တင့်ကိုလည်းအဲ့တရားနဲ့ပူဇော်ဖို့မလို့ပြောတာအဲ့ဒါဇေဘောရီတရာမင်းဘောရီတရာဘလူဟာသူ့ကို စားမယ်လို့ဖန်နေတယ်ဇာတိသာမိဒီနေ့စားကိုငါဟာဒီတမင်ကိုစားပါတယ်ငါ့ကိုတနေ့ခွင့်ပြုဘာလို့ခွင့်ပြုရမလဲငါတို့များကိုပေးထားတဲ့ကတိရှိတယ်ငါဂရိဘယ်တော့မှမဖြစ်ဘူးအဲ့ဒီကတိလေးတီးပြီးရင်ငါနောက်နေမရှိတာပြန်လာမယ်ဆိုပြီးတော့အဲ့လိုသွားတာအဲသွားတယ်ပြန်လာတဲ့အချိန်ပြန်ပြောတယ်သူ့မှာစက်ကတိကအားရောအကောင်းဆုံးရှိရပဲဝိုင်းတိုင်ရင်လည်းရတယ်အဲသူ့မလို့ဘူး ဘာလို့လဲငါကျေးဇူးရှိတယ်ငါ့ကိုတနေ့တာအသက်ရှင်ခွင့်ပေးတယ်ဒါကြောင့်ငါဒီဂရိပြတ်သူမဖြစ်ဘဲနဲ့ဂရိတီသူဖြစ်နေတိတ်ခါရှိရှိသေခွင့်ရအောင်သူငါ့ကိုခွင့်တော်ကလေးငါကျေးဇူးရှိတယ်အဲဒါသူ့ကိုရံမမှုနဲ့ငါသွားပြီးတော့အစားခံမယ်အဲ့တော့မှသူသားအလီနာတတ်မနာဟာဒါလို့ဆိုလို့ရှိရင်သူဟာလူတယောက်စားဖို့ပဲသားပါမယ်အဲ့လိုဖြစ်ပြီးတော့သွားကြတယ်သူလည်းကတော့လည်း ငါဘီကိုငရုမြတ်ကလေးဖြစ်တဲ့အမျိုးမျိုးငါဘီကလေးတီခွင့်ရအောင်တရက်အသက်ရှင်မှာသူစားပိုင်ခွင့်နဲ့ရောက်နေမှာတရက်အသက်ရှင်ခွင့်ပေးတာအကျေးဇူးရှိကြီးပဲလို့အဲ့လိုပြောပြီးတော့သူ့လိုပါပြအောင်လုပ်မယ်ဆိုတဲ့မေတ္တာစိတ်ကပြက်ကိုမပြက်တော့ဘူးအဲ့ဒီလိုသူကျေးဇူးကိုသိမြင်မှာမေတ္တာထားတတ်တယ်လို့ပြောတာနော်အဲနောက်ဆုံးကတော့ဥပေက္ခပါရမီဆိုတာသူတို့ဘာကိုချင်းမြောက်ခြင်းလည်းမပ
No, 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 ก็มาตะกะดาญาณนี่สิตูซูเนี่ยซูตูเอซูเรหมู่อ่ะตุกันงาตูก็เมตตาทายงากันเออตรงอ่ะตุกันเนี่ยกูเวรุเอลุติเนี่ยอติญาณนี่ชื่อมาอุเบกขาปิโลยะเลยตัวว่าอะปารมีเสวายะอัจฉิญญ์อยู่กูเอลุติท่านเนาะมณีอ่ะอาจารย์เนี่ยเสร็จแล้วเนี่ยปารมีนี่ก็ตะสินตะสิน ยันระเมียตุ๊ดแต่ตัวล่ะปรมาสุอเนกสงสิมาตัวงางาเปเปติตัวบาพี่เนาะงาเปเปติในเฉยมางาได้ชาโหชื่อเลยโลภะยะละหิงบวรมิเนี่ยมานะหรอญาณญาณนี้ไปงาลุตมะเนี่ยผิดดิงาตาเนี่ยอธิกคือดิฐิตนายะมานะหิ
ตั้งรานเนี่ยบรมมาถั่วเนี่ยอ๋อตั้งรานเนี่ยแช่เนี่ยเตียนขอไปบ่าวชีกันไปแล้วสู้โกดด้วยโกดาจิตแต่โกจูชาใส่กูชีกันนี่เออไอ้โลกานี่ตะสินติไล่ดอกงาด้วยงาจิเนี่ยโลกงาจูนี่ชาไปงาแล้วตีดาไปงาไปเนี่ยปิสิริแหละงานามาปาบูสราวูตีกามิดิกาโกดด้วยโกดาจิเตสราวูอุตมะสู้ อายุอาภิเจาะไข่อายุอาภิกามะงาไปเนี่ยปิสิริโหบัวงาอัตตะสราโหเจาะไข่ได้ภาพนี้เลยเนาะเมฆมาผิดภาพนี้แหละเมฆมาครับอริยสัจปารมีลงงาซะเนาะเมฆมาเนี่ยโกด้วยโกเจาะไข่เนาะดีญาอายุก็เบาะจิเลยโหอภิโมจิอภิโมบาได้เหรองาโลตระวาริอัญญาจิชื่อ อะไรสิเนี่ยงานเราตระวังเลยอันยังยิ่งสิเนี่ยงานเราเว้ยมันจีน่าจะจงอายสิ่งสักขันซ่าเลยจีน่าจะเสียในจงวันนั้นสักขันซ่าเลยสักเลยกูยิ่งสั่งสิ่งที่ผิดกูอันยังกูอัดรูเบลูจีเลยเด็กกับประมาณนั้นบาลีผิดหรอกูยิ่งสั่งสิ่งอะไรอืมอัดหน้าอุปมาเกตตัวกูยิ่งสั่งสิ่งผิดเลยเด็กกับน่าหันเนี่ยคือว่าผมยิ่งสิ่งลูกสิ่งไม่ใช่หรอก อันนี้กูเจ๊ซะอันนี้ว่าสิมาร่าตระกับพี่อะไรบ้างคะกูเนี่ยนั่งสั่งตัดดาวกูเจนาราจีตัวเด็กกูเชิดไปไม่ได้เสียสละมีมาแล้วก็เชิดไปเชิดไปเรื่องมีมือเชิดเท่าไหร่ดีโยเยกูเชิดตาสีแบบพี่น้าวเชิดตาสีแบบกูได้เขาเชิดตาสีแบบบอกตัวสีบ้างเอริกูเชิดไปเลยสีอะไรอย่างนั้นเป็นมาคือจะ อะไรฮะนี่ก็ชิดทำเอาไปเลยตัวเต็กก็ชิดไปเลยเอาชิดอะไรตัวเล็กตัวสีเลยงาเลยตัวสีเบลตัวสีเจสานาเจดีเนี่ยชิดอะไรชิดอะไรตัวสีเอลิสระตัวสีเจสานาเจดีเนี่ยงาตีมาเจ้าตัวดูเลยตีมาเจ้าเดือดเจสานาเจดีเนี่ยตัวก็ชิดอะไรชิดอะไรฮะไม่ได้ไอ้เด็กเนี่ย ตัวเด็กตีตัวบิดตัวข่ายออกมากูมาลูลาเลยบ้างครูน่าเลยพี่เด็กตัวเด็กเสียงดังเพียวชวนนีรักกูด้วยลมเย็นลมแรงมุรีด่าเลยพี่เด็กเออที่กล่าวมาเรากล่าวอยู่เว้ยลูกเย็นลูกสังกูมีลีตั้งแต่ท่านอีเลยสุดเลยที่เราสิเลยตัวมาเชี่ยวมามาเชี่ยวตัวเด็กกูคนนั้นอุบิขันเลยพี่เด็กไม่ได้ครูน่าเลยมุรีด่าเลยอุบิ พิมพ์มาสูงสิ่งก่อนละป้าบอกแล้วเออก็ด้วยกูจีเรื่องอ่ะจะนำมาหน้าดีดีสุดเลยป้าเป็นสันนิษฐานมีแต่เด็กแล้วก็ยังกูจีเรื่องอ่ะไม่ได้ครูน่ะมุรีด่าอุบิตาพิมพ์มาสูงเนี่ยมีแต่ละป้าหนูมีแล้วเนาะพิมพ์มาสูงเนี่ยพิมพ์มาสูงมีเงื่อนมาเงื่อนงานเนี่ยตัววารีเลยเงื่อนงานเนี่ยมาแล้วตัววารีเท่าไหร่อะไรเช่นมาป้าพี่แล้วสิตัวทุกข์ใครยอมไม่กี่สาเหตุ ช่างชาเลยช่างชาเลยเราพาไปแล้วไปแล้วเลยพี่ไปเลยพี่แล้วลูกเรียกกูเจียนเดียร์นู้เจียนเดียร์สิ่งเจียร์แล้วเราจะรู้ว่าตัวดีอะไรตีลาวตัวดีพี่เด้เอาตัวดีพี่แล้วแต่เมื่อสิ่งเทียมมาเราตระวังเรื่องมีนดูไหมสิ่งเทียมมาเราบ้างเราอะไรเรื่องมีงานเราไม่เบี้ยวตระวังเรื่องมีเงี้ยงานเรื่องเบี้ยวดู ที่แกนี่น่าอุ้ยชาวเนี่ยตีลาไม่ผิดแต่ระหว่างนี้เราเมียนเนี่ยดีสิการะมาตั้งดีบุเสด็จเอาตัวดีมาเพียดได้บุลูกเราพาวตัวดีรูปเดียวเสด็จเอาตัวดีมาเพียบุพาวตัวดีแบบเพียบเนี่ยตีลาวตัวดีแบบเพียบแต่ไอ้ตีลาวตัวดีเนี่ยเช่นยังกูยี่เนี่ยยังไม่เนี่ยสังเกตเลยแล้วก็ยังเราตายอะไรแล้วก็ยังมันแต่เช่นเราตายอะไรนั่นสุดยอดเลยแต่ถ้าวิเมตตีร้านนี่กูช่วยเนี่ยที่มีอันสูงดีบุ อันนี้นี่กงชูดไหมอันนี้มีมาส่งอันนี้มีเนี่ยเป็นเสด็จมาเลยอันนี้มาเราไปเลยไปจีจีไม่ได้ยังกรุณาเอ๋มุรีได้เอ๋อุเบกัยจีจีมันจะรีบ้าเลยหรือท้าเลยหรือไม่ยากหรอกอันนี้มาตั้งแต่เช้าเลยมีอะไรบูชาเสด็จยาวมาเลยอันนี้ก็เลยยาวเสียเออเลยยาวจ้ะอันนี้ก็เลยยาวข้านาโกมีอะไรใส่ไปไหมใส่ไปเลยอะไรใส่ไปข้านาโกดรีบอยู่เลยดรีบยาใส่ไปเลย ดรีบอยู่วิโร
ကျင့်လိုက်တာနဲ့ခန္ဓာကိုယ်မှာစိတ်လေးကြရသွားတယ်တမာတိလည်းဖြစ်တယ်။ဘာဖြစ်လဲ?တမာတိ။တတိယတမာတိ။အဲ့ဒီအရင်ကိုစူးစိုက်ဖြစ်နေအောင်ကြိုးစားရတယ်ဝရိယလည်းဖြစ်တယ်။နော်။တတိယတမာတိဝရိယ။သုံးခုနဲ့စူးစိုက်ပြီးတော့ကြည့်လိုက်တဲ့အခါကျတော့ဟိုအရင်ကကြားဥဒါတရားတော်ဘာတွေပါလဲဆိုတာမျိုးဒီထဲမှာဘာပဲရှိလဲလို့ကြည့်တဲ့အခါကျတော့လူမှာပေါ်လိုက်ပေါ်လိုက်နဲ့တိတ္တာန
ဒီကနေ့ကြီးကစောစောကတက်တာတက်တာပဲအခုကျန်ရလေးထိုင်ရင်တော့ညောင်းလာနော်အဲ့တော့ထိုင်တော့အဘူးကြီးကတခုနဲ့တခုကိုယ်ဆက်ဖြည့်စီအားရှိတယ်အဲ့တော့ပူရင်းအေးချင်းကြောင့်လည်းပဲညောင်းခဲ့တာလေးဖြစ်လိုက်ပူရင်းအေးချင်းကဥဒုကြောင့်ပေါ့နော်အဲဒါမှမဟုတ်လို့ရှင်ထဲရင်ကဆားလာလို့ဖြစ်စေဒါမှမဟုတ်အစားလို့ပြီးတော့ဘိုက်ကထောက်အောင်နေလို့ပဲဖြစ်စီလေဒီကနေ့ကြီးကစောစောကတက်တာတက်တာပဲအခုကျ
อ่าชีกันเด็กที่สู้ซ้อมเด็กที่เว้ยแล้วก็อ่าอาจารย์อะไรจะผิดเลยสุดท้ายเนี่ยเนี่ยเฉยๆอาจารย์อะไรจะผิดเลยสิงห์กำลังจะจูงเนี่ยจังหวะกำลังรัวมาเออสู้ๆจูงเนี่ยจังหวะสู้กันรัวแล้วก็เนี่ยกำลังว่าเหรอฮิดาอุ้ยที่เชื่อมาสู้ต่อจังหวะนี้สู้ต่อจังหวะนี้แบบนี้สู้เลยจูงไอ้สามีเจ้ามันเนี่ย เอ้ยแล้วบาปบาปเหรอเอ้ยก็ไม่เป็นไรบาปเหรอเอ้ยตัวมาดูดีอะไรด้วยเอ้ยก็หาการว่าเจ้าเรื่องนะเอ้ยการว่าเจ้าเนาะเอ้ยเช่นนี้เลยการจูบผิดแล้วก็ยิ่งมาการนี้มันการนี้นะตัวเจ้าเนี่ยตัวเจ้าเว้ยเสียสละผิดทางไปเลยแล้วเสียนตัวอะไรกันมาเจ้าเนี่ยจูบผิดนี่เลยสุดท้ายประมาณยี่หมันตันเนี่ยมีสิ่งเดียวเอ้ยแล้วเด็กที่ วุฒิที่พี่เด็กอันนี้เราวุฒิที่เสรีวุฒิที่เด็กวุฒิก็พี่ดีวุฒิหนาเราเสียมพี่ดีอยู่เลยเอร่าแบบนี้เนี่ยยูเนี่ยนามเอชิกาบาลาหรอมาดูรัวหรอเปล่าตัวเลยแต่ไม่ภาษีเนาะยูจีนันยูจีแต่ที่ยูจีที่นันยูงานกางเกงมวยมีทำมาเป็นลูกคนละปูเรียกกันเอียงคนนี้เนี่ยพี่เลยอีเลยกันที่ด่าเรื่องพี่เลยลูกมีเนี่ยนั่นเดี๋ยวตีละ ตีกันเลยอะไรรู้สึกยุ่งเนี่ยนามันตีนี่เลยชนเลยอันนี้นะมาส่งนิวตีอะไรมาส่งนิวรู้สึกเสียบีก็จีโอแล้วก็นะตมารีเนี่ยจีโอก็ว่าไปตมารีเนี่ยจีเอขานาโก้สู้ใจอยู่เลยสู้ใจเองไปดูเนี่ยยุ่งเนี่ยนามันเด็ดเลยสู้ใจจีก็อุจุลเมกินปีนยาเมกินเนี่ยกูเรียกมาปีนยาเมกินเนี่ยกูตีเนาะตมารีที่เนี่ย ตามาเด็กอ่ะเออสุดเสียชีอ่ะตามาเด็กก็ไปเอ็ดลูกไปไปเอ็ดลูกเนาะกูเสียใจตามาเรียนอะไรจีก็ตัวแม่เกณฑ์เนี่ยเป็นยามแม่เกณฑ์เนี่ยที่เชื่อไม่ไปแต่เป็นยามเอาดีบาร์เป็นยามไอ้ท้ากูตามาดีเอาดีเด็กก็ไปไปเลยเด็กก็ไปเสียงเงี้ยสิ่งนี้ไปไหนไปเลยเด้อเชื่อเนี่ยนามเอ็ดด้วยเลยเออเรื่องเชื่อมาพาไปไปเลยงานตัวว่าสัตว์ดีเลยไม่ใช่บุอาจารย์ไม่พิจารณ์เลยโมบุงานตัวว่าสัตว์ดีไม่ใช่บุสระเด็กที่ เกี่ยวอะไรกันเนาะอาจารย์ไม่พิจารณาโมบุสระตั้งแต่วิสิกิจาเกี่ยวอะไรกันนะแต่ยังวิสิทาโดยอยู่ป่าบ้าบีไม่เกี่ยวกับนิพพานอะไรมาจะเส้นดูจีกูน่ะตามาติงกับปะกาตรงตัดเด็กสิฮะตรงตัดไปเดี๋ยวมาพาเรื่องนั้นดีเยี่ยมแม่เกี่ยมตามาที่นี่ตามาติงกับปะมาตามาติงกับปะกาตรงตัดไปละตามาที่ที่สมยาไปละ อรุณีต้องได้ยังไม่ต้องได้ในนี้เด้มาส่งยานี่มาส่งยานี่เนาะส่งยาบุษย์บาลูมเลยที่ตามาที่ยังกูรู้บาลูมนะยังยานี่ปูปีรอเจ้าสิปีรอตีทันเลยเด็กอันที่รอคุณอายุรู้เยอะเลยยานี่เลยก็นานรู้เยอะเลยยานี่เลยก็อาจารย์เลี้ยวซ้าพิชเชลล์ลาเลยอาจารย์เลี้ยวซ้าเปียเปียเลยลาเอเทนชาโซนะปูยันเดมิว เอ้ยเดี๋ยวบุกยิงปูเลยเจ้าอะไรซะปงการเดี๋ยวพี่เมย์เอ้ยอะไรซะปงการเดี๋ยวพี่เมย์พี่เอามาอันนี้ไม่ดีบุเอ้ยเราส่งไปไหนมาเอ้ยเดี๋ยวเนี่ยเนี่ยเนี่ยตัวนั้นปานนี้มีตัวนั้นเออตัวมาลีเนี่ยมีเรื่องอะไรยุ่งเนี่ยนั่นรู้ไม่ดีเนี่ยเนี่ยมีอะไรเดี๋ยวเราโทรยุ่งโทรนั่นรู้ดีพี่บีเอ้ยพี่เด็กจะบอกสิเดี๋ยวเออเราที่ดีเลยเออมาอุบัติเหตุเนี่ยงาซ่า บ้านพี่เนี่ยพี่พี่เราพี่วิ่งเราพี่เนี่ยด้วยมันมีอยู่ที่วัดไหนอะไรกันนะมาอันนี้ซะทุกข์ขานั่นด่าเล็กนายตัวมาลูกจรวดเล็กนายตัวมาชัวเมลูอุจุนกงลุงแม่นูจูนีนูจูนีบ้านเนี่ยเนาะที่เหรอตัวมาลูกชัวร์แล้วมั้งอันนี้สาวชัวร์เอาชัวร์เนาะชัวร์แล้วอาลูกจะต้องบูรณะบ้านเราเนี่ยพี่พี่ เพี้ยเดี๋ยวสุดท้ายทุกคนมีเรามีอังชูแล้วเพี้ยบีเพี้ยเดี๋ยวทุกคนมาบุมาบ้านอันนี้ซะอันนี้ซะกูอันนี้ซะมันมาตีเด็กค่ะทุกคนสุดท้ายก็ลงมาจ้าวอะไรอะไรอันนี้ซะกูอันนี้ซะมันมาตีดอกนั่นแหละซังรามไม่เช่นรู้บ่หูรู้ก็เลยนั่นแหละซังมาลูกไม่เช่นรู้บ่หูรู้ก็เลยถ้าอย่างนั้นก็ชีวะมาบุบ่าวชีวะเนาะ เนี่ยจะมันมีเอฟซูราตีอะไรเดี๋ยวไปดิที่ข้างในกูเหรอทว่าว่ากูว่าไปเลยมันมีอะไร
ဒီလိုမျိုးလို့တည်လိုက်ရင်ဆင်းရဲလို့ပြောလို့မရဘူးငြိုသစ္စာစက်တယ်လို့သိပြီးငြိုသစ္စာကိုဒုက္ခလို့ပြောကြမလို့ဘူးအစကြရင်စမဆိုင်မစားနဲ့ဒုက္ခလွတ်လို့ရတယ်ဟုတ်လားစက်ရင်ဒုက္ခများလို့ဆိုအဲငြိုသစ္စာစမ်းတည်ရင်လို့မစားဘဲနေလိုက်အဲငြိုသစ္စာကြရင်လို့စားစားနိုင်ဒုက္ခမရဘူးဘာပဲရအောင်လို့အဲဒုက္ခမဖြစ်နေမှာပဲပြောမှာသူအကြောင်းသိတာကိုပဲလို့လား အဲ့ကိုလည်းခန္ဓာကိုယ်ရအကြောင်းကိုသိတာပြီဘယ်လိုသိလဲရုပ်လို့ရှိတယ်နာလို့ရှိတယ်ထူရုပ်နာသည်လေးဘယ်လိုသဘောရှိလဲဖြစ်ပြီးရင်ပြည့်တတ်တဲ့အနိစ္စကြီးပဲလို့သိရင်အဲအဒီဘေးကြီးမကင်းရဒုက္ခပဲဒီဘေးကြီးမကင်းရဒုက္ခဒီဘေးကြီးမပြတ်သူ့သဘောသူဆောင်ပြီးတော့ဖြစ်နေငါဘယ်လိုဖြစ်ချင်တယ်လို့လုံးလို့လဲမရဘူးဆိုတဲ့အနတ္တလည်းအလိုလိုမြင်တာအနိစ္စကိုမြင်ဒုက္ခလည်းသိပြီးသ
ဒီနံပါတ်မှာလည်းအတွဲလွတ်တယ်
ရုပ်ဘတ်တုံရဲ့နေပင်ရုပ်ကိုယ်ပဲတွေ့တာလို့စိတ်ဖြစ်တော့ဘူးဟာဝေဒနာတင်ညာတင်ကားတော့ဝိညာဉ်ရဲ့သူ့ဝိနေပင်နံပေါ်မှာလည်းတွေ့တာလို့စိတ်မရှိတော့ဘူးဒါကစားလဲပါလားဥစ္စာတို့မရောက်သေးဘူးเนาะဒါပေမဲ့ဒီကြည်လန်းကြောင်းတင်တာပဲနေပင်တန်အဲ့တွေ့တာလို့မှုလွတ်တဲ့ကားဝိရိစိတ္တိစွန့်နိုင်ပါတယ်ဟုတ်ပြီနော်စွန့်နိုင်သွားတယ်ဆိုတော့ဒါကလောဘကိုစိတ်ထဲကစွန့်နို
we must be lit by it. Lit by the pitching lamb, she do. Pitching lamb, she do. But a pitching, gain an iron, he sing a yoga. A pitching, gain an iron, leo, never no corner. The other, tell you to Ramo, take another my pitching, gain an iron, ball, I will never come. Every time, no. Every day, I will be anyhow. Who was not in Yanamo? Who was not a pinnet? Object to when Yanamo. Pitching, gain a good eight minutes at the water that they would go. But a mother, Banyan, I mean, I mean, Banyan, I mean, not Sabidoro. ပေါ့ညာနဲ့မြန်တယ်ပေါ့ရင်မညာပုံညာနဲ့မြင်တတ်ပါတယ်အဲမညာပုံညာရဲ့မြင်ခွင့်ကဘာမှထွေထွေထူးထူးစင်းစင်းမဆင်မလို့ဘူးဖြစ်ချင်းဖြစ်ချင်းကင်းနေပြီးတော့ဘာမှပြောစရာမရှိတဲ့စီရင်မဆရာကြီးရဲ့အောင်လေးကိုရောက်ပြီးဆိုရင်တော့တဲ့ပါရမီကအထွတ်ထိပ်ရောက်ပြည့်စုံပြီလို့ဆိုနိုင်တယ်လို့ဘုရားဟောတဲ့အတိုင်းဒီစင်တာစင်ပါရမီရဲ့ချက်ချင်းဖြင့် ဒီမှာကိုမြင်နေတဲ့မဉ္ဇဏ်ပုံညာအစဉ်တိပြည့်စုံကြသောသူတော်ကောင်းပါရမီရှင်အစဉ်များဖြစ်ကြပါစေကုန်သတည်းအာသုသာသုသာသုမြင်ရ